ကြားလေးဆိုရင်နဲ့တို့ကြွဲချောင်းသွားကြမဟေးလိုက်မလားလိုက်ပါပြီမင်းကြီးတွေရောလိုက်မလားလိုက်ပါပြီဟုတ်ပြီတို့တောက်တောင်နဲ့ကိုကြွဲချောင်းသွားကြတော့မဲဆိုတော့တို့ခေါင်းဆောင်စရာလေးမယူရဘူးလားယူရပါဘူးခေါင်းဆောင်စရာတို့ဘာလေးယူရင်ကောင်းမလားမောင်လေးယူခဲ့မဲဒီကဗျာလေးတွေရခိုင်သားလေးရတော့တဲ့ခမောက်ကိုကြောထီအောင်လုံနဲ့ခမောက်အရှိယူယူရတဲ့ เนาะแกถ้าซื้อยินตัวจ้วยจ้องตัวได้อาคามาตุเตี่ยวแท้อพ่อมาป่าวเด้เนาะอพ่อมาป่าวอกูแล้วมาป่าวนี้แล้วมาป่าวอพ่อมาป่าไว้เนี่ยเตี่ยวแท้บ่ลงมั้ยตัวจ้องตัวได้มิ้นโนก็อ่อแผ่ไล่ตัวมาเปาะเสียอีเด้ฮล่ะแกถ้าซื้อยินโตจ้วยจ้องตัวแล้วมั้ยสรุปขมาวลีโอซ้อมมั้ยถ้าพี่ตัวบาลีอยู่อ้อมบ่ดอกบาลีอยู่มั้ยดอกลีอ่ะบาลูกโรงตัวได้โตดอกลีแล้วอยู่มั้ยถ้าพี่ตัวบาอยู่อ้อมมาล่ะ ဟုတ်ပြီရေဘူးယူမယ်ဒါပြီတော့ကောလွယ်ရေဒါကောယူမှာလားယူမှာပါလေဟုတ်လွယ်ကဘာလို့ခေါ်တော့ငယ်ရေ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 ရ
တို့ကျွဲတွေမှာဘာတက်ပြီဟုတ်တယ်နော်ခလောက်လေးတွေတက်ပြီးတော့ကျွဲတွေပြလို့ရှင်ခလောက်မြည်တဲ့စီလိုက်ရှားလို့မလွယ်ဘူးလားဟုတ်ပါပြီကဲဒါဆိုရင်ကျွဲချောင်းသွားကြမယ်ဆရာမနဲ့ကြပြားလေးဆိုရင်နဲ့သွားမယ်နော်အဲ့ဒါဆိုဆရာမတစ်ခါဆိုပဲမင်းတို့ကကျွဲချောင်းတန်ကြပြားလေးကိုလိုက်ကြည့်ထားဟုတ်ကဲ့ပကလာရီရိုင်းရိုင်းဂရိန်သာရုပ်ကိုနနောင်းကင်ဂရိုင်းကပါနိမ့်ရိုင်းရိုင်းကေဂရိုင်းကပါနိမ့်ရိုင်းရိုင်းကေတောင်ချိုင်းဂရာမာကျွဲချောင်းလာရီအကိုမပါညီမပါဂရိန်သာရုပ်ကိုနနောင်းကင်ဂရိုင်းကပါနိမ့်ရိုင်းရိုင်းကေဂရိုင်းကပါနိမ့်ရိုင်းရိုင်းကေจังชังกรามาจ้วยจังลาเรฮูเรเรฮูฮูเรเรฮูถุยดังดีดังช่องเมียงตะลัวปูปะไซเดญันตะตวาตอตันลีดันมะสูญันนินดันพระพระปะปะพะดูกรารารีจังรังรังเน็บเปียงคะลังโตเวียนมาตาใหญ่ญาปยากรารารีปยากรารารีฮูเรเรฮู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 ยามาล่ะซูซูแซมมาเกนี่ดูดูซูเมซัมมาเนเนาะสวยอ่ะแต่ดูดีร้ายร้ายเรื่องราวโกนันน้องกันกระไรกับปานิมรายรายกีกระไรกับปานิมรายรายกีต้องใจกล้ามาเป็นจังลารีบุญแม่ปานิแม่ปาเรื่องราวโกนันน้องกันกระไรกับปานิมรายรายกีกระไรกับปานิมรายรายกีต้องใจပြောတယ်လားပြောတယ်ပြောတယ်